ପିଲାମାନେ କେମିତି ଅଛ? ଆଶା କରେ କୋଭିଡ-19 ଯୋଗୁଁ ଉପୁଜିଥିବା ଏହି ପ୍ରତିକୂଳ ପରିସ୍ଥିତିରେ ତମେ ନିଜର ଯତ୍ନ ନେଉଥିବ ଓ ସୁସ୍ଥ ଥିବ। ଆଜି ଆମେ ତମ ଜୀବବିଜ୍ଞାନ ବହିର ଜୀବକୋଷ ଓ ଏହାର ସଂଗଠନ ଚାପ୍ଟରର ନ୍ୟଷ୍ଟି ସମ୍ବନ୍ଧରେ ପଢ଼ିବା। ନ୍ୟଷ୍ଟିକୁ ଇଂରାଜୀରେ ନ୍ୟୁକ୍ଲିୟସ୍ କୁହାଯାଏ। ଏହା ପୂର୍ବରୁ ତମେମାନେ ଜୀବର ମୌଳିକ ଏକକ, କୋଷ, ତାର ଆବିଷ୍କାର, କୋଷ ଭିତ୍ତି, କୋଷ ଝିଲ୍ଲି, କୋଷ ଜୀବକ ଓ ବିଭିନ୍ନ ଅଙ୍ଗିକା ବିଷୟରେ ପଢ଼ି ସାରିଛ। ତାହେଲେ ଚାଲ ଆଜିର ପାଠ ଆରମ୍ଭ କରିବା। ପିଲାମାନେ ଦେଖ, ଚିତ୍ରରେ ଦୁଇଟି କୋଷ ଅଛି। ଦେଖିପାରୁଛ ଦୁଇଟି କୋଷର ଚିତ୍ର, ଗୋଟିଏ ଉଦ୍ଭିଦ କୋଷ, ଅନ୍ୟଟି ପ୍ରାଣୀ କୋଷ। ଉଭୟ କୋଷର ଚିତ୍ରରେ ଲକ୍ଷ୍ୟ କର, ସବୁଜ କାଳିରେ କ'ଣ ନାମାଙ୍କନ କରାଯାଇଛି? ତା ହେଲା ନ୍ୟଷ୍ଟି। ଏହି ନ୍ୟଷ୍ଟି ହେଉଛି କୋଷର ଏକ ମୁଖ୍ୟ ଅଂଶ। ଏହି ନ୍ୟଷ୍ଟିର ଆବରଣକୁ ନ୍ୟଷ୍ଟି ଝିଲ୍ଲି କୁହାଯାଏ। ପିଲାମାନେ, ତମେ ଏହି ଚିତ୍ରରେ ଦେଖିଲେ ଜାଣିପାରିବ ଯେ ନ୍ୟଷ୍ଟି ଝିଲ୍ଲିଟି ଦ୍ୱିସ୍ତରୀୟ ଏବଂ ଛିଦ୍ରଯୁକ୍ତ। ନ୍ୟଷ୍ଟି ଝିଲ୍ଲିର ସ୍ତର ଦୁଇଟି ହେଲା ବାହ୍ୟ ସ୍ତର ଏବଂ ଅନ୍ତଃସ୍ତର, ଏବଂ ଏଥିରେ ଥିବା ଛିଦ୍ରକୁ ନ୍ୟଷ୍ଟି ରନ୍ଧ୍ର କୁହାଯାଏ। ପିଲାମାନେ, ନ୍ୟଷ୍ଟିର ଏହି ଚିତ୍ରରେ ତମେ ଆଉ ସବୁ କ'ଣ ଦେଖୁଛ? ଦେଖିପାରୁଛ ଏକ ଗୋଲାକାର ଚିତ୍ର ନ୍ୟଷ୍ଟି ମଧ୍ୟରେ, ତାହା ହେଉଛି ନିନ୍ୟଷ୍ଟି। ଆଉ କିଛି ପଦାର୍ଥ ସୂତା ଭଳି ଗୁଡ଼େଇ ତୁଡ଼େଇ ହୋଇ ରହିଛି, ସେଗୁଡ଼ିକୁ କୁହାଯାଏ କ୍ରୋମାଟିନ୍ ଜାଲିକା। ଏବଂ ନ୍ୟଷ୍ଟି ମଧ୍ୟରେ ଏକ ତରଳ ପଦାର୍ଥ ଅଛି ଯାହାକୁ ନ୍ୟଷ୍ଟି ରସ କୁହାଯାଏ। ପିଲାମାନେ, ଏହି ଚିତ୍ରଟିକୁ ଲକ୍ଷ୍ୟ କର, ଜାଣିପାରିବ ନ୍ୟଷ୍ଟିରନ୍ଧ୍ର ମଧ୍ୟ ଦେଇ କିଛି ଆବଶ୍ୟକୀୟ ପଦାର୍ଥର ଆଦାନ ପ୍ରଦାନ ହେଉଛି। କାହା କାହା ମଧ୍ୟରେ? କୋଷ ଜୀବକ ଓ ନ୍ୟଷ୍ଟି ମଧ୍ୟରେ। କିଛି ଛୋଟ ଛୋଟ ଅଣୁ କୋଷ ଜୀବକରୁ ନ୍ୟଷ୍ଟି ମଧ୍ୟକୁ, ନ୍ୟଷ୍ଟି ମଧ୍ୟରୁ କୋଷ ଜୀବକକୁ ଯିବା ଆସିବା କରୁଛନ୍ତି। ଆର୍ଏନ୍ଏ ଅଣୁ ନ୍ୟଷ୍ଟି ମଧ୍ୟରୁ କୋଷ ଜୀବକକୁ ଆସୁଛି। ପୁଷ୍ଟିସାର ଅଣୁ କୋଷ ଜୀବକରୁ ନ୍ୟଷ୍ଟି ମଧ୍ୟକୁ ଯାଉଛି। ପିଲାମାନେ, ଚିତ୍ରଟିକୁ ଦେଖି ବୁଝିପାରୁଛ? ପିଲାମାନେ, ଏବେ ଦେଖ, ନ୍ୟଷ୍ଟିର ଆକାର ଓ ସଂଗଠନ ଅନୁଯାୟୀ କୋଷକୁ ଦୁଇ ଭାଗରେ ବିଭକ୍ତ କରାଯାଇଛି। ପିଲାମାନେ, ତମେ ଏଇ ନାଁ ଦୁଇଟା ଶୁଣିଛ ଆଗରୁ, ପ୍ରାକ୍ ନ୍ୟଷ୍ଟିୟ କୋଷ ଏବଂ ସୁନ୍ୟଷ୍ଟିୟ କୋଷ। ତମେ ଜାଣିଛ ପ୍ରାକ୍ ନ୍ୟଷ୍ଟିୟ କୋଷ ବ୍ୟାକ୍ଟେରିଆ ଏବଂ ନୀଳହରିତ ଶୈବାଳରେ ଦେଖାଯାଏ। ସୁନ୍ୟଷ୍ଟିୟ କୋଷ ଏକକୋଷୀ ଆଦି ପ୍ରାଣୀ, ବହୁକୋଷୀ କବକ ଏବଂ ସମସ୍ତ ଉଦ୍ଭିଦ ପ୍ରାଣୀଠାରେ ଦେଖିବାକୁ ମିଳେ। ତାହେଲେ ପିଲାମାନେ, ନ୍ୟଷ୍ଟିଟି ସୁସଂଗଠିତ ନୁହେଁ। କେଉଁଠି? ପ୍ରାକ୍ ନ୍ୟଷ୍ଟିୟ କୋଷରେ। ତମେ ପ୍ରଥମରେ ସୁନ୍ୟଷ୍ଟିୟ କୋଷଟିକୁ ଦେଖ, ଭଲ ଭାବରେ ବୁଝିପାରିବ। ସୁନ୍ୟଷ୍ଟିୟ କୋଷରେ ଯେଉଁ ନ୍ୟଷ୍ଟିଟି ଅଛି, ସେଇ ନ୍ୟଷ୍ଟିର ନ୍ୟଷ୍ଟି ଝିଲ୍ଲି ଅଛି, ନିନ୍ୟଷ୍ଟି ଅଛି। ଆଉ ନ୍ୟଷ୍ଟି ଭିତରେ ଜଣାପଡ଼ୁନାହିଁ ଚିତ୍ରରେ, ଯଦିଓ ତମେ ଆଗରୁ ଜାଣିଛ ନ୍ୟଷ୍ଟି ଭିତରେ କ'ଣ ଅଛି? କ୍ରୋମାଟିନ୍ ଜାଲିକା ରହିଛି ବା କ୍ରୋମୋଜୋମ୍ ରହିଛି। କିନ୍ତୁ ପ୍ରାକ୍ ନ୍ୟଷ୍ଟିୟ କୋଷ ଯେଉଁଟିକୁ ଲକ୍ଷ୍ୟ କର, ସେଥିରେ ନିନ୍ୟଷ୍ଟି ନାହିଁ, ନ୍ୟଷ୍ଟି ଝିଲ୍ଲି ନାହିଁ, ବା ମୋଟାମୋଟି ଭାବେ ନ୍ୟଷ୍ଟିଟି ସେଠାରେ ସୁସଂଗଠିତ ନୁହେଁ। ସେଥିରେ କ'ଣ ଅଛି? କେବଳ ବୃତ୍ତାକାର DNA ଅଣୁ ରହିଛି। ବୁଝିହେଲା ପିଲାମାନେ? ଦେଖ, ନେକ୍ସଟ ଚିତ୍ରରେ ଦେଖ, ପ୍ରାକ୍ ନ୍ୟଷ୍ଟିୟ କୋଷ ଆଉ ସୁନ୍ୟଷ୍ଟିୟ କୋଷ ଭିତରେ କିଛି ପାର୍ଥକ୍ୟ ଦିଆଯାଇଛି। ସେ ପାର୍ଥକ୍ୟଟିକୁ ପଢ଼ିନିଅ ପିଲାମାନେ। ପିଲାମାନେ, ଏଇ ଚିତ୍ରରେ କ'ଣ ଲକ୍ଷ୍ୟ କରୁଛ? ଏଇଟା ବି ଗୋଟେ ନ୍ୟଷ୍ଟି। ସେଥିରେ ନ୍ୟଷ୍ଟି ରସ ଅଛି, ନିନ୍ୟଷ୍ଟି ଅଛି, ଆଉ କ'ଣ ଅଛି? ସୂତା ଭଳିଆ ଗୁଡ଼େଇ ତୁଡ଼େଇ ହୋଇ କ'ଣ ରହିଛି? କ୍ରୋମାଟିନ୍ ଜାଲିକା ରହିଛି। ତାହେଲେ ସାଧାରଣ ଭାବରେ କୋଷର ନ୍ୟଷ୍ଟି ମଧ୍ୟରେ କ୍ରୋମାଟିନ୍ ଜାଲିକା ରହିଥାଏ, କିନ୍ତୁ କୋଷ ବିଭାଜନ ସମୟରେ କ୍ରୋମାଟିନ୍ ଜାଲିକା ଗୁଡ଼ିକ ବିଭାଜନ ପ୍ରକ୍ରିୟା ଦ୍ୱାରା କ୍ରମେ ସୁସ୍ପଷ୍ଟ ଓ ସ୍ଥୂଳ ରୂପ ଧାରଣ କରିଥାଏ, ଯାହାକୁ ଆମେ କ୍ରୋମୋଜୋମ୍ କହୁ। ତମେ ଏଇ ନେକ୍ସଟ ଚିତ୍ରରେ ଦେଖି ଜାଣିପାରିବ ସେଟା।
ताहले प्राथमिक अवस्था रे क्रोमाटिन जालिका आकार रे थाए, निर्दिष्ट आकार रे गणी हुए नहीं। द्वितीय रे चित्र रे बा जते बेले सेटा विभाजन पूर्वावस्था को पळे आसे से बा विभाजन समय रे से गुडी को स्थूल रूप धारण करती एवं दृश्यमान हुअंती, जहाँ को आमे कहू दृश्यमान गुणसूत्र बा क्रोमोजोम। बुझिहेला पिला माने? प्रत्येक क्रोमोजोम साधारण भावे डीएनए अणु द्वारा गठित होइथाय एवं गोटिए प्रकार जातिर समस्त जीवंक पई एक निर्दिष्ट संख्यक गुणसूत्र बहन करिथाय। ताहले पिला माने तमे देखि पारुछ चित्र रे केमिति गोटे गुणसूत्र को परिवर्धित करी आमे देखले तार डीएनए आमे देखि पारुछु। डीएनए विषय रे तमे परे बा आमे नेक्स्ट क्लास रे अधिक पढ़िबा। तमे चित्र देख क्रोमोजोम केमती डीएनए रे तैयारी हेची बुझिबाकू चेष्टा कर। तापर देख पिला माने ए जो चित्र रे देखुछ एथिरे इंग्रजी रे लिखा हेची फीमेल क्रोमोजोम एवं मेल क्रोमोजोम देखि पारुछ। अच्छा लक्ष्य कर फीमेल क्रोमोजोम रे नंबरिंग करा हेची, मेल क्रोमोजोम रे भी नंबरिंग करा हेची। केते पर्यंत नंबरिंग हेची पिला माने 1 रु 22 जाए नंबरिंग हेची। आउ गोटे जोड़ी अछि पिला माने लक्ष्य कर प्रत्येक नंबर तले पुनी 2-2टी क्रोमोजोम अछंती। ताले 22 जाके जदि नंबरिंग हेची सेटा होची 22 जोड़ा, जहाकू कि कुहा जायछि कोन लेखा हेची ऑटोजोम लेखा हेची। बुझियला? तापरे आउ गोटे जोड़ा जो अछि ताकू कुहा जाय लिंगीय गुणसूत्र। सेई लिंगीय गुणसूत्र पुरुष पाखरे XY एवं नारी पाखरे XX रही थाए। ताले मोट हला एडा हला मनुष्यर क्रोमोजोम। मनुष्यर मोट केते 22 जोड़ा ऑटोजोम आउ गोटे हला गोटे जोड़ा लिंगीय क्रोमोजोम। मोट हला 23 जोड़ा बा 46टी क्रोमोजोम रहिछि मनुष्यर। सेमती अन्यान्य प्राणी मान क्षेत्र रे मध्य 2n संख्यक बा जोड़ा जोड़ा आकार रे क्रोमोजोम रही थाए। पिला माने तुमको गोटे लिस्ट देखौछि, से लिस्ट रे अछि कोन किछि प्राणी एवं उद्भिद किछि जीवंक वैज्ञानिक नाम तार साधारण नाम इंग्रजी रे लिखा जाइछि। मो पिला माने ओडिया रे ताकू लेखिनी, तमे जानि परिबो बुझी परिबो कारण से उडी सब हमर व्यवहृत शब्द सब लिखा हैछि। जो राइस मेज रेट एउडा सब तमे जानिछ तार ओडिया नाम, तेणु म ताकू ओडिया रे अनुवाद करी नाही। तो सेइथिरे तमे लक्ष्य कर सेमानकर क्रोमोजोम संख्या केते अछि। पिला माने लक्ष्य कल 2n संख्यक क्रोमोजोम देख। मनुष्यर वैज्ञानिक नाम हला होमो सापियंस, इंग्रजी रे लिखा हैछि ह्यूमन। तार क्रोमोजोम संख्या केते देछि 46 देछि। केते बेले जेते साधारण कोषरे, किंतु जेते बेले गोटे जुग्मक गठित हुए सेथिरे n संख्यक क्रोमोजोम रहे एवं सेथिरे तार संख्या ही जाई केते 23। तो शेष स्तंभटा जो अछि सेथिरे n संख्यक क्रोमोजोम अछि बा सेथिरे जुग्मकर क्रोमोजोम संख्या को लेखा जाइछि। बाकीटा जो लेखा हैछि 2n संख्यक क्रोमोजोम लेखा हैछि एवं सेटा जीवर साधारण कोषर क्रोमोजोम संख्या। पिला माने तमे एथर बुझी पारिथिबो। जदि किछि बुझी न पारिथाओ ताहले प्रश्न पचारिबो। थैंक यू।